नया स्लाइस है इतना थिक कि सोचोगे हाउ। ट्राई करो और खुद जान जाओ। Slice, the thickest mango drink. Little Angel Extra Dry Baby Pants. With wetness indicator, no checking बार बार। Little Angel Extra Dry Baby Pants. Baby खुश तो मम्मी खुश। གུ་ལི་སྟན་ནིའུ་ཆེ་ནལ་གུ་ཏེ་ལགས་སི་སྐད་དི་ནང་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ད་ལ་ནི་སྐུ་མགྲོན་པ་ཏེ་ནེ་ང་ཏང་ཀུན་གཟིགས་ཨང་མོ་ལེ་ཁོང་ཏེ་ནེ་ང་ཏང་པཤ་མི་ན་ན་གཞན་ཏེ་ནེ་བལ་ལི་བལ་ན་འབྲེལ་ཏེ་ཏེ་ནེ་ཚོང་སྡེ་ཡན་ལག་ཅིག་ཕེ་ཡ་མཛད་དེ་ཡོད་དེ་ནོག། ཚང་མ་སང་སྔོན་ལ་ཏེ་ནེ་ཀུན་གཟིགས་ཨང་མོ་ལེ་ཡ་ཨི་སྒྲིག་རིམ་ནང་དགའ་བསུ་ཞུ་ཡིན་ཇུ་ལེ། ཀུན་གཟིགས་ཨང་མོ་ལེ་ཉེ་རང་མ་ཐུགས་བསམ་ཆེན་མོ་ཞིག་སལ་ཏེ་ཏེ་ནེ་ཨི་ཙོགས་ཏེ་ནེ་མ་དམིགས་བསལ་ལི་ཏེ་ནེ་ང་ཏང་ཨིན་ན་རུ་ལ་དྭགས་ལ་ཐོན་མཁན་ནི་ལེ་ན་ཙོགས་སི་ཀ་ཏེ་ནེ་ཕྱག་ལས་མཛད་ཅེས་སི་འགོ་འཛུགས་མཛད་ཀྱག། ཏེ་ནེ་ཁ་སང་ཉེ་རང་སི་ཚོང་སྡེ་ཡན་ལག་ཕེ་ཅེས་སི་དམིགས་ཡུལ་ན་ཏེ་ནེ་ཉེ་རང་སྐྱེར་ན་ག་ཟུག་ཤེས་ཡ་སུའི་ཀ་ན་ཏེ་ནེ་ཉེ་རང་སྤོབས་པ་ཞིག་ཐོབ་སྟེ་ཏེ་ནེ་ཨི་ཀ་ཕྱག་ལས་མཛད་ཅེས་འགོ་འཛུགས་མཛད་པིན་ཏེ་སྐོར་ལ་ཙ་པིག་ཞིག་མོལ་ལ་འོང་ལེ། ཨོ་ཇུ་ལེ་ག་ལེ། ང་ལའིཀ་ང་ཡ་ལའིཀ་ལོ་གསུམ་བཞི་ཞིག་སོང་ག་ལེ་ཕྱག་ལས་པོ་འགོ་འཛུགས་མཛད་དེ་ལེ། གོ་མ་གོ་མ་ད་ལའིཀ་བསམ་པའི་ཡོངས་ཀྱི་ལའིཀ་ལ་དྭགས་སི་ང་ཏང་ག་ཟུག་ག་ཟུག་ལ་ཞིག་འགྲོ་འདུག། ཏེ་བོ་ལྟས་ཏེ་ང་ཏང་ལའིཀ་ཏེ་བོའི་ཀ་ཅི་ཟུག་ཞིག་ཁྱོང་ཡ་ནོག། མ་ཏླབ་ང་ཏང་སིལ་ཚར་ཏེ་སྟིང་མོ་ནེ་ཡ་ག་ལེ་ལའིཀ་ལམ་གཉིས་མདུན་ལ་ལེབ་པ་ཡ་ལེ། རང་ང་ཅི་ཏོང་ཞིག་ཅོ་ཉིན་ལའིཀ་རང་ང་ཅི་ཏོང་ཞིག་ཡ་ལའིཀ་ཇོ་ལའིཀ་ལ་ཞིག་བཙལ་ཏེ་སོང་། ཡ་ཅོ་ཉན་ན་རང་ང་ཅི་ཏོང་ཞིག་ཅོ་ཡིན་བསམ་མཁན་ཅིག་ཡོང་ཅེས་མ་ན་ག་ལེ། ཏེ་ནེ་འོ་ཏེ་བོའི་ཕིའ་ཚང་མའི་སང་ང་ལ་བསམ་པ་བཏང་པ་སང་ལའིཀ་ངའི་ཨ་ཅེ་ལའང་ཡོད་ཡ་ལེ། ཨ་ཅེ་ལེ་ང་ལ་ཨིན་ན་ལེ་ནེ་ནང་ང་ཕྱག་ལས་ཅོ་ནོག་ཡོད་པིན། ཁོང་ཧྥ་རན་སི་ལ་ཡོད་ག་ལེ། ཏེ་ཁོང་ལ་བསམ་པའི་ཡོད་པིན་གྱི་ལའིཀ་ལ་དྭགས་ལ་ང་ཏང་ཅི་ཏོང་ཞིག་ཅོ་ཉན་ནོག་ཟེར་ཏེ་བད་ཁོ་ཁོ་རང་སྐྱོད་མ་ཡིན་པ་སང་ཨིན་ནི་མི་ཞིག་བཙལ་ཅེས་མ་ན་ལེ། ཀ་བོ་ལའིཀ་ཨི་ལས་པོ་ཅོ་ཉན་ནི། ང་རང་སིལ་ཅེས་པོ་མ་ལའིཀ་སོ་སོ་ང་ཀེ་མིས་ཊྲི་སིལ་ཅོང་སེན་ག་ལེ། འོ་ཏེ་བོའི་ཕིའ་ང་ལ་ད་ང་ཉན་ཅི་ད་མ་ཏླབ་ང་རང་སིལ་ཁན་ནི་བཟོ་ཡོད་ད་སོང་མ་སོང་པ་སང་ཉན་ནི་ན་ཧེ་བསམ་ཁན་ནི་བསམ་པའི་ཡོང་ཟེར་ལེ། ཏེ་བོའི་གོ་མ་ལ་ད་ཁ་ཅིག་ང་མི་གུན་ནང་ཉམ་པོ་འདུག་སྟེ་ང་ཏང་ཐག་ས་ཁན་ནི་མི་གུན་ནང་ཉམ་པོ་འདུག་སྟེ་ཅི་ཅོ་ཉན་ནོག་ལྟས་ཏེ་ང་རང་བསམ་པ་བཏང་སྟེ་ནེ་ག་ལེ་ཅོ་ཉིན་རག་མི་རག་ལྟས་ཏེ་ཡ་ལེ། ཏེ་ནེ་ཏེ་ཅོ་ཅོ་ཅི་རང་ཨིན་ཊྲེསཊ་ཡོངས་པ་ཡ་ག་ལེ་ཅོ་ཅེས་ལ་ལེ། ཏེ་འོ་ཏེ་ཟུག་ཞིག་ཡ་ལོ་བཞི་ང་ལ་བསམ་པ་ཞིག་ག་ནེ་ཤུ་རུ་ཅོས་པིན་ཡ་ལེ། ཡེ་ཅོ་ཅེས་རག་ལ་དྭགས་ཁོ་རང་ན་ལ་དྭགས་སི་ང་ཏང་མི་མང་ན་པོ་འདུག་སེ་ཅི་ཏོང་ཞིག་ཅོ་ཅེས་རག་ཟེར་ཏེ་ཡ་ལེ། ཏེ་ནེ་ཏེ་སྟིང་ནེ་ང་ཡི་ལ་ཏེ་ན་ཟུག་གི་ད་ག་ཟུག་ཕན་ཌས་ཁྱོང་ག་ཟུག་ཅི་ཁྱོང་འོ་ཏེ་ཚང་མ་ཟུག་ཅོ་ཡིན་ཅོ་ཡིན་ཅ་གོ་མ་ཀུ་ལེ་ཀུ་ལེ་ཅོ་ནང་སོང་པིན་ཡ་ལེ། ཏེ་མན་པ་ཏེ་ནེ་ང་ཏང་ཁྱེར་ན་ང་ཏང་ནང་ཚང་སི་ནང་མི་གུན་ནི་ཕྱོགས་ན་ཏེ་ནེ་ང་རང་རོགས་ཐར་རྐྱེན་ཅིག་གི་ཐོབ་པ་ཡ་ཁྱེད་རང་བུ་མོ་ནོག་ཉན་ཅ་མི་ནོག། ཏེ་ནང་བུ་མོ་ལ་ཡང་མོལ་ལ་ནོག་ཧ་ལེ། ང་ཏང་སྤྱི་ཚོགས་སི་ནང་མོལ་ཅེས་སི་ལོབས་ཤིག་ཙོགས་ཤིག་ཞུ་ན་ཅི་ཞུ་ན་ཡོད་ཏེ་ནོག། ཏེ་ནེ་ཉེ་རང་ཨི་ཙོགས་ལ་ཏེ་ནེ་དགག་སྐྱིལ་སལ་ཁན་རེ་མ་ཡོང་ས་ཡ་ག་ཟུག་ཞིག་མོལ་ལེ་ནོག། དགག་སྐྱིལ་ད་ཡོང་ཟེར་ག་ལེ་ཟུན་མ་ད་ཟེར་ན་ལེ་ཅི་ཟེར་ན་ཨི་ཙོགས་སི་བསམ་པ་ལའིཀ་ནམ་ངའི་འགོ་འཛུགས་ཅོས་པིན་ཏེ་ག་ནེ་མི་མང་པོ་མང་ཆེ་ཏོ་ང་ཏང་ལས་པ་ས་ལ་ལ་ཨི་མ་བ་སོང་དོ་ནོག་པ་ཡ་ལེ། ད་ཨི་ཟུག་ཞིག་ཅོ་ཡིན་བསམ་པ་ན་ཉམ་པོ་མི་མང་པོ་ཟེར་ཤེས་མ་ན་ལེ་ང་ཏང་སོ་སའི་ཊི་བོ་ཆུང་ངུ་ནེ་ནོག། ཏེ་ནེ་ཟེར་དུག་གི་ལའིཀ་ད་ཅོས་ཅོས་དོ་ནོག་ཕྲུ་གུ་ཐུ་ལིན་ཅི་རང་འདུག་སྟེ། བལ་ཁ་ལིན་ཅི་རང་འདུག་སྟེ་ཁོ་མ་སིལ་ཁན་ཅི་ཡང་ཅོ་ནོག། འོ་ཏེ་ཟུག་ཏེ་ཟུག་ད་མི་ཡོད་ནེ་ཟེར་དུག་པ་ཡ་ལེ། ད་ཏེ་ན་ད་ཙ་པིག་ཅིག་ཏེ་འོ་ད་རང་ཅི་ཅོས་ཏེ་ཟེར་ཁན་པོ་གུས་སོ་པ་སང་མི་ཉེ་འཁོར་རེ་ཟེར་ཁན་ནོ་ནེ་ཅང་ལའིཀ་ཕ་རག་ཤན་ཏེག་ཆ་མི་རག་ཡ་ག་ལེ། བཊ་ང་རང་ཨེ་ཕེ་མི་ལི་ཕྱོགས་ནེ་མ་སཔོར་ཊ་ཆེན་མོ་ཐོབ་ཡ་ག་ལེ། ལའིཀ་ཕའི་ནན་ཤལ་ལི་ཡང་ཟེར་ན་ཡ་ལེ། ཨི་མོ་ཤ་ནལ་ལི་ཨིན་ན་ཟུག་ཡང་ཡ་ལེ། མ་གཞུང་གཞུང་ར་མ་ཨི་ཙོགས་ལ་ཟེར་ན་གཞུང་གཞུང་ར་མ་ཤན་ཏེ་ལའིཀ་ཌའུན་ཆ་རག་པ་ཡ་ལེ། ལའིཀ་ད་ཉན་ནི་ན་མི་ཡ་ལེ། ད་ཅི་ཆེ་ནི་ད་ཅིག་ཅིག་ཅོས་ཏེ་ནོག་མ་ནོག། ད་མ་འོ་ཏེ་ཟུག་བསམ་པ་མང་པོ་ཡོང་ཅེས་མ་ན་ལེ། ཏེ་ཚང་མའི་ཀ་ཡ་ལེ་ངའི་ཕེ་མི་ལི་ན་ཙམ་ཞིག་མི་ཚང་མའི་ཀ་ནེ་རོགས་ཤན་ཏེ་ཐོབ་ཡ་ག་ལེ། ཚང་མས་ཟེར་ཤེས་མ་ན་གི་ལེ་ཨི་ཙོགས་ཤིག་ཅོ་ཉན་ན་ལའིཀ་རང་གཅིག་པོ་མན་པ་མི་ཁ་ཅིག་ག་ལས་བཏང་ཉན་ཏེ་ནོག། ཏེ་སང་ཐད་པའི་སྤེ་ར་ཅི་ཡོད་ཟེར་ཁན་ཙོགས་སི་སྤེ་ར་ཡ་ལེ་ངའི་ནང་འགྲུལ་དུག་ཡ་ག་ལེ། འོ་ཏེ་བོའི་ཞག་སྟེ་ང་མ་ཤན་ཏེ་སྤོབས་པ་ཐོབ་ག་ལེ་གོ་མ་ནེ་ཕ་ལ་ལེ། དག་ས་ཀུན་གཟིགས་བཟང་མོ་ལེ་མོལ་ཏེ་ནེ་རང་གཅིག་པོ་མན་པ་ཏེ་ནེ་གཞན་མ་འོང་ལང་ཏེ་ནེ་ལས་སྣེ་སྐབས་ཕིང་ཅེས་ཕིང་ཡ་མཛད་དེ་ནོག་ལེ། སྐྱོད་པ་སང་ཏེ་ན་འོ་ཁྱེད་རང་གཞན་མ་འོང་ཚང་མའི་ཕིང་ཡ་ཏེ་ནེ་མ་སྤོབས་པ་ཅན་ནི་སྤེ་ར་ཨིན་ནོག་ལེ། སྐྱོད་པ་སང་དག་ས་ང་ཏང་མ་གཞོན་ནུ་མང་པོ་ཞིག་ཏེ་ནེ་ལས་སྣ་བཙལ་ཅེས་སི་ནང་མགོ་འཁོར་ཏེ་ལུས་ས་ན་འོང་ལེ། སྐྱོད་པ་སང་ཨི་ཙོགས་བིས་ནེས་ང་ཏང་བིས་ནེས་མོ་ཌེལ་སོ་མ་སོ་མ་ཧ་ལེ་ང་ཏང་རང་རང་ཐུགས་བསམ་སལ་ཏེ་ཏེ་ནེ་རང་ཡུལ་ལ་ཐོན་ཁན་ནི་ཅ་ལག་གུན་ཏེ་ནེ་བཀོལ་ཏེ་ཨི་ཙོགས་སུ་མཛད་ཅེས་པོ་ཙམ་ཞིག་ཁག་ཅན་དུག། ཀུན་གཟིགས་བཟང་མོ་ལེ་ཅི་མོལ་ལེ་ནོག་ལེ། ག་ལེ་ཟུན་མ་ད་ཟེར་ན་ལ་མོ་ད་ཡོད་མི་རག་ཡ་ག་ལེ། ཅི་ཟེར་ན་ང་ཏང་སོ་མ་སོ་མ་ཞིག་འགོ་འཛུགས་མཛད་དེ་ནོག་ག་ལེ། འོ་ཏེ་བོའི་ཕིའ་རང་ལེ་བསམ་པ་ཀ་བསམ་པ་ཁུར་ཏེ་ཡ་ལེ་ལས་ཅོ་ཏེ་ཡ་ལེ། འོ་ཏེ་བོའི་ཧིསབ་སེ་ལས་འགྲུལ་ལིན་ཅིག་རང་ཆ་ཅེས་མ་ན་ལེ། སི་ང་ཏང་བསམ་ན་ཀི་ལེག་ད་ང་ཐོ་རེ་ཞིག་པེ་ནེ་མང་པོ་མ་ནོག་བསམ་སྟེ་ཅོ་ན་མ་ཧྲན་ཏེ་ཁག་པོ་ཆ་ཅེས་རག་ལེ། ཟུན་མ་རང་སྤོས་པེ་ཁག་མ་ཧྲན་ཏེ་ཁག་པོ་ཆ་ཅེས་རག་ལེ། པར་ཏེ་བོ་བསམ་སྟེ་ཅོ་ན་ཀི་དེ་རིང་ངི་ཡུ་ཅོ་ན་ཉམ་པོ་ཡང་ངི་མི་ཁ་ཅིག་ཡང་ལས་ཏང་ཡང་ཏེ་ནོག། ང་ཡུ་ན་པོ་ལས་ཅོ་ངིན་རག། ལེག་མི་ཁ་ཅིག་གི་ལེག་ཡང་མི་ཁ་ཅིག་གི་ཁང་པ་འགྲུལ་ཏེ་ནོག། འོ་ཙོགས་ཏེ་པེ་ལེག་རང་མང་ཆེ་བོ་ངི་མོ་ཊི་ཝེ་ཤན་བོ་རང་ན་ར་སྤོས་པ་འོ་ཙོགས་བསམ་མིན་ཅང་ཏང་ཡིན་ཅི་རང་མང་ཆེ་བོ་བོར་པིན་ཡ་ག་ལེ་ཀི་ལེག་ང་ཅི་དོང་ཞིག་ཅོ་ངིན་རག། ང་རང་ཇ་གི་ཕེ་ཅི་དོང་ཞིག་ཅོ་ངིན་རག་ཟེར་ཏེ་ལེ། ཏེ་ཕེ་ད་ང་ཏང་ད་རུང་ཡུཐ་ཡོང་ཁན་ཡོད་ན་ལེ་ང་ཏང་ལ་དྭགས་ལ་སྐོབ་མ་ཧྲན་ཏེ་ཡོད་དེ་ནོག་ག་ལེ། ཇེ་སེ་དག་ས་ང་ཏང་ཡུ་ཊི་གྱུར་པ་སང་ཏེ་ནང་མང་ང་ལེག་ང་ཏང་རང་ང་ཡ་གུན་ལེག་ལེབ་ཊེ་ནེན་ག་ཝར་ནར་ནང་པའང་མི་ཊིང་སོང་ལེག་ང་ཏང་ཌིས་ཊྲིཀ་ཀ་མི་ཤི་ནར་ནང་པའང་མི་ཊིང་ཆ་ཅེས་མ་ན་ག་ལེ། ཁོ་ན་ཟེར་ཀི་ཅོས་ང་ཡ་སྤོས་པ་དང་འདུག་པ་ཡ་ག་ལེ། ང་ཡ་ཕྱོགས་ནེ་ང་ཡ་ཅི་ཉན་ནང་ཅོན་ཕི་ཡ་ཕྱོགས་ནེ་ཕི་ཡ་རང་ཅོས་ལས་རྒྱལ་ལ་ཅོས་ཏེ་ནོག་ཟེར་ཏེ་ཡ་ག་ལེ། འོ་ཏེ་ཕི་ངའི་བསམ་པའི་ནང་ཡུཐ་གུན་ལ་ད་བིང་དགོས་སེ་ནོག་ཡ་ག་ལེ། གོ་མ་གོ་མའི་ཀ་མོ་ཊི་ཝེ་ཤན་བོ་རང་ཀ་ཤི་རག་ཟེར་ཀ་མ་བསམ་པ་དང་དགོས་སེ་ནོག་ཡ་ལེ། ཨ་ག་བདེན་པའི་ང་ཏང་ཡུ་ལེ་ཕི་ཡ་ཡ་ཟུ་ཕི་ཅི་ནོག་ཤུན་ཙམ་ཅེ་དག་ས་མ་ཁག་ཅན་སོང་འདུག་པ་ཡ་ག་ལེ། ང་ཏང་རང་དག་ས་ང་ཏང་རང་མི་གུན་བིང་ཏེ་མ་ཅོ་ན་ཡ་ལེ། ཕི་ལོག་ནེ་ཡང་མི་ཡོངས་ཏེ་ཅོ་ཅེས་ཨིན་ནོག་ལེ། ཡ་ཅི་པོ་སི་བི་ལི་ཊི་ཡོད་ན་ཨེག་རི་ཀལ་ཅར་ཨིན་འགྲོ། ཡ་ཧར་བལ་པྲོ་ཌག་ཡོད་འགྲོ། ཅི་ཡོད་ན་ཡ་ལེ། འོ་དེ་ཕི་ཡ་ལེ་ཡུཐ་གུན་ལ་ངས་བདེན་པ་བསམ་སྟེ་ང་ལ་སྙིང་ཐག་པ་ནེ་བསམ་སྟེ་ཡ་ལེ། ཀི་ལེག་ལེག་མང་ང་རིག་ཡོང་དགོས་ཏེ་ནོག། མང་ང་རིག་ཅོ་དགོས་ཏེ་ནོག་ལེག་བསམ་པའི་དང་སི་ཅི་ཟེར་ན་སཔོར་ཊ་ཐོབ་བོག་ཡ་ག་ལེ། གོ་བར་མེན་ཊ་ཀ་ནང་སཔོར་ཊ་ཐོབ་བོག་ཡ་ལེ། ང་ཏང་ཨེཌ་མི་ནིས་ཊྲེ་ཤན་ཀ་ནང་སཔོར་ཊ་ཐོབ་འདུག་ཡ་ག་ལེ། ཅོ་ཅེས་པོ་ཤུ་རུ་ཅོ་ན་ཉམ་པོ་ལེ། འོ་དེ་ཕི་ཡ་འོ་ལེ། དག་ས་ཉེ་རང་སེ་མོལ་ཁན་ཙོགས་ལ་ལེ། དག་ས་སྔན་ལ་མོལ་ལེ་ནག་པིན་ཀི་ང་ཏང་ཁྱེར་ན་ཁྱེ་རང་སེ་བ་ལི་ལ་སི་ཅི་ཅོ་སེ་ན་ང་ཏང་ཆེན་མོ་ཧ་ལེ་སིལ་སིལ་ལེ་ན་ཡིན་ཙོགས། དེ་ན་ཙོགས་ལ་ཡང་མ་གཞོན་ནུ་མ་མང་པོ་ཡང་ཡིན་ཙོགས་སི་ཏེ་ནེ་ང་ཏང་སྤོས་པ་ཆགས་ཅེས་སི་ཏེ་ནེ་སྤེ་ར་ཚོར་ར་འགྲོ་ཧ་ལེ། ཡང་སྤོས་པ་ཆགས་ཏེ་ང་ཡོད་འགྲོ། སྐྱོད་པ་སང་ཨི་ཙོགས་ལ་ཅི་ཞིག་ཨིན་ནང་ཏེ་ནེ་མ་ཆུང་ངུན་མེན་འོང་ལེ། སྐྱོད་པ་སང་ཉེ་རང་གཞོན་ནུ་གུན་ལ་ཏེ་ནེ་རང་རང་ཨིན་ཁྱེར་ན་ཐུགས་བསམ་ཞིག་སལ་ཏེ་རང་རང་ཨིན་ཁྱེར་ན་ཐུགས་བསམ་མི་ཀ་འགྲུལ་དགོས་ཤེས་པོ་ཏེ་ནེ་ཙམ་ཞིག་ཁག་ཅན་འདུག། ཉེ་རང་ཡང་གང་ལྟར་སེ་མོལ་ན་འོང་ལེ། ག་ལེ་ད་ཅི་ཆ་རུག་ཟེར་ན་ཡ་ལེ་ད་ང་ཏང་ཨེ་ཇུ་ཀེ་ཤན་སིས་ཊེམ་པོ་ཏེ་ཟུག་ཞིག་འདུག་པ་ཡ་ལེ་ཀི། ཇོབ་ཨོ་རི་ཡེན་ཊེཌ་ཨེ་ཇུ་ཀེ་ཤན་སིས་ཊེམ་ཞིག་ཐོབ་འདུག་པ་ཡ་ལེ། ལ་སི་བེ་ཇེ་སེ་ང་ཏང་ཨེག་རི་ཀལ་ཅར་ཞིང་པ་ཅེས་ཤིག་ཡང་ཨེ་ཇུ་ཀེ་ཤན་ཨིན་ནོག་ག་ལེ། འོ་ཏོ་ཨེ་ཇུ་ཀེ་ཤན་ཙོགས་ལ་མ་ལྟ་ཡ་ལེ། འོ་ལེག་ཞིང་ག་ལ་ཅོ་རུག་ཟེར་ཁན་ཙོགས་ཤིག་མིན་ཅི་མ་ན་ལེ། ཏེ་ན་ཟུག་ཡ་ལེ་ང་ཏང་ད་ཅང་ཐང་བ་ཐང་ན་ཨེ་ཟུག་རི་ཡ་ང་ཏང་ཨེ་ར་མ་བ་མ་ཁྱེར་ན་འོ་ཏོ་ཨེ་ཇུ་ཀེ་ཤན་ཨིན་ནོག་ཡ་ག་ལེ། འོ་ཏེ་ཟུག་ཙ་ཙོགས་སི་བསམ་པ་མེད་དེ་ཡ་ལེ། ག་ཟུག་ཞིག་ང་ཏང་ཏེ་ནེ་ཕར་ལ་ཨེ་ཇུ་ཀེ་ཤན་སིས་ཊེམ་འགྲོ་ལ་འོ་ཇོབ་ཨོ་རི་ཡེན་ཊེཌ་ཡོང་ཅི་མ་ན་ལེ། ལས་སལ་ཅེས་སི་ཕི་ཡ་ཡང་ཅིག་ཕི་ཡ་ལས་ཅོ་ཅེས་སི་ཕི་ཡ་ང་ཏང་ཏེ་ཡ་ཤོ་ཁན་ཙོགས་འདུག་ཡ་ག་ལེ། ད་འོ་ཏེ་བོའི་ནང་ནེ་བིང་སྟེ་མང་ང་རིག་ཙ་པའི་བསམ་པ་ཐང་ན་པོ་ལེག་རང་ང་ཅི་དོང་ཞིག་ཅོ་ན་ཡ་ལེ་རང་ངི་ཀ་ནེ་ཡང་མི་མང་པོ་ཕན་ཐོགས་ཡོང་སྟེ་ནོག་ཡ་ལེ། ཅི་ཟེར་ན་ཨེ་ཇུ་ཀེ་ཤན་སི་རིཕ་ལས་ཙ་ལ་མ་ནོག་པ། ཨེ་ཇུ་ཀེ་ཤན་ཨིམ་པོར་ཊེནཊ་ཨིན་ནོག་ཡ་ག་ལེ། ཚང་མའི་ཕི་ཨིམ་པོར་ཊེནཊ་ཨིན་ནོག་ཡ་ལེ། སིལ་ཅེས་འདི་ཅེས་ཏེ་ཧ་གོ་ཅེས་ཡ་ལེ། ཏེ་བོ་མན་པ་ཡ་ལེ། ཨེ་ཇུ་ཀེ་ཤན་སི་རིཕ་སིལ་ཅེས་འདི་ཅེས་མན་པ་ཡ་ལེ། ཡང་ངེ་ཁོ་རེ་ཡང་ཅ་ལག་ཚང་མ་ནོག་པ་ལེ། ད་ཏེ་བོ་ཀུ་ལེ་ཀུ་ལེ་ཐོན་ཅི་རང་ཡ་ལེ། ཏེ་ནེ་འོ་ཏེ་བོ་ང་ཏང་ག་ཟུག་གི་ཡང་ལས་ཀི་ཅི་ཅོ་ཉན་ནོག། ད་ཇེ་སེ་ང་ཏང་ཨི་ཀ་ཅུ་ལི་ལྕང་མེ་གོ་ན་ཏེ་ཅུ་ལི་བོའི་ཀ་ནེ་ཅི་ཅོ་ཉན་ནོག། ཏེ་ཀུ་ཤུ་བོའི་ཀ་ནེ་ང་ཏང་ཅི་ཅོ་ཉན་ནོག། ཡ་ང་ཏང་ཨི་ལའིཀ་དག་ས་སི་པག་ཐོན་ནི་ནོག་ག་ལེ། ཤིབ་ཤུ་ལུ་ལུ་ཤིབ་ཤུ་ལུ་ལི་ཀ་འོ་ཏེ་ཟུག་ཡ་ལེ་སྐོབ་མ་ཆེན་མོ་འདུག་པ་ཡ་ག་ལེ། ཅི་ཟེར་ན་རང་ཊེགས་ཊའིལ་ལེ་ན་ཡོང་སྟེ་ནེ་ཨེག་སམ་ཅི་མ་ན་ལེ། ད་ཨི་བང་ཅོ་ཉན་ནོག་ཨ་བང་ཅོ་ཉན་ནོག་ལེ། ག་ལ་རང་ང་ཏང་ར་ཏང་ཉན་ནོག་ཏུ་ཏུ་ཏུ་ཁོ་ལམ་བིང་ཡིན་ནོག་ཆ་རུག་ཡ་ག་ལེ། གོ་མའི་བསམ་པ་འོ་མ་ཟ་རུ་རེ་འདུག་ལེ། འོ་ལེ། དེ་ན་ཙོགས་ལ་ཀུན་གཟིགས་བཟང་མོ་ལེ་ཏེ་ནེ་ཉེ་རང་ཨི་བཙོན་ན་སི་ཀ་འོང་ལེ། ཏེ་ནེ་ཙམ་ཞིག་གི་མི་ཏེ་ནེ་མི་ཡ་ལས་སྣ་སལ་ཏེ་ཡོད་དེ་ཏེ་སྐོར་ལ་ཙ་པིག་ཞིག་མོལ་ན་འོང་ལེ། ག་ལེ་ངས་ད་ལེག་ང་ལེ་ཟེར་ཁན་ཙོགས་ལ་ཀོ་ཤིཤ་ཏེན་ན་ཨིན་གི་ལེག་ཙམ་ཡང་ཉན་ང་ཏང་ལོ་ཀལ་མི་ཙམ་ཞིག་ཡོད་ཨི་ཟུག་པེ་ན་ཁྱོང་ཉན་ཨིན་ཡ་ལེ། དག་ས་ཡ་ག་ལེ་ངའི་ལོ་ཡོ་ག་ང་རང་པར་མ་ནེནཊ་ཨེམ་པློ་ཡིས་ཀ་དྲུག་ཡོད་ཡ་ག་ལེ། ང་ལ་རྒྱ་དུ་པིན་ད་ད་ལོ་ཀོ་རོ་ནའི་ཞག་སྟེ་ཡང་ཚ་པེ་ཚ་པེ་ཞིག་ཡང་མི་གཅིག་གཉིས་ང་ཉུང་ཅོག་གོ་ཟེར་ཡ་ག་ལེ། ཆུ་གིན་མི་རག་པིན་ད་ཏེ་ནང་ཅོག་གོ་ཤེས་མ་ན་ལེ། ཏེ་བོ་མན་པ་ང་ཏང་ཁ་ལ་ལ་ང་ཡུལ་ཡུལ་ལ་ཏང་དེ་ཡ་ག་ལེ། ཡུལ་ཡུལ་ལ་ཏང་སྤ་སང་ཨ་མ་ལེ་མ་མང་པོ་ཞིག་ཡོད་ད་ལེ། ཧ་ལེ་མང་ཆེ་བོ་དགུན་ལ་ཆ་རུག་ཡ་ག་ལེ། ཏེ་ཅེ་སང་ང་ཏང་དགུན་ལ་ཚ་པེ་ཞིག་ཏང་སོང་པ་ཚང་མ་བུ་ཁ་རི་ངེ་ཁོ་ལ་འདུག་སྟེ་ཁ་ལིན་ཅིག་ཧ་ཧི་ད་ནང་ཞུགས་ཤེས་ང་ནེ་པ་ལ། ཏེ་སིས་ཊེམ་བོ་ཡོད་དེ་ནོག་པ་ལེ། ལེ་འོ་ཏེ་ཕི་ཡ་འོ་ཏེ་ཟི་ང་ཏང་ལ་མི་མགོ་100ཞིག་ད་ཨིན་ན་ལོ་ཡོད་པིན་ཡ་ལེ། ཏེ་མན་པ་ལེག་ན་ནིང་ཞི་ནིང་འོ་ཚ་ན་པོ་ཏུག་ཏུག་ཅུག་ཚོ་མ་མི་མགོ་300་400ཞིག་ཏུག་ཏུག་ཅུག་ནང་ཟུག་ཨི་ལུག་པེ་ན་ཨི་ཟུག་པེ་ན་ཡོང་ཅེ་མ་ན་ལེ། འོ་ཏེ་ཆ་རུག་ག་ལེ། ད་ངའི་བསམ་པ་ཏོན་པ་ཡོང་ཅེས་ཆ་ནེ་དུས་སེ་ན་ཡ་ལེ་ཨི་སང་ཨི་མང་ང་ཅོ་ཉན་ཨིན་ཡ་ལེ། ཡོང་ཅེས་ཆ་ནེ་དུས་སེ་ན་ཇ་ག་རེ་རེ་ཀ་པུ་ར་ཨི་ཟུག་སེ་ཊ་ཕོ་ཅོས་ན་ད་ཀི་ཨ་མ་ལེ་གུན་ན་ཀག་སོ་མི་ཆ་ཡ་ལེ། ཁོ་ལ་ཨ་ནི་ཨི་རོ་ཤི་ཀྱོ་ཨི་ནི་ཟུག་པ་སང་མ་ཟུག་ཅོ་ཉན་ཏིག་མི་རུག་པ་ཡ་ལེ། འོ་ཏེ་ཕི་ཡ་ཡོང་ཅེས་ཆ་ནེ་དུས་སེ་ན་ཏེ་བསམ་པ་ཨིན་གི་ལེག་ཇ་ག་ཇ་ག་ཆུང་ཆུང་སེ་ཊ་ཕ་ཅོ་ཨིན། ཀ་བོའི་ཀ་ནེ་ཁོ་རང་འོ་ན་ནན་ཏེ་ཏེ་ནེ་ཀ་ལོག་སེ་ཏང་ཉན་ཨིན་ག་ལེ། ཀུན་གཟིགས་བཟང་མོ་ལེ་ལེ་ན་གཅིག་པོ་མན་པ་ལེ་ང་ཏང་ཁྱེར་ན་ཀེ་མལ་ཡང་ན་ཁྱེར་ན་རྔ་བོང་ངི་བལ་ཙོགས་ཡ་དེ་ན་ཙོགས་ལ་གཞན་ཡང་དུད་འགྲོའི་བལ་ངུན་ལང་འདི་ཀ་ཁྱེར་ན་ཅ་ལག་འགྲུབ་པའི་ཀྱང་ལེ་དེ་སྐོར་ལ་ཙ་པིག་ཞིག་མོལ་ན་འོང་ལེ། ད་ག་ལེ་ང་ཏང་ཞུ་ཁན་ཙོགས་ལ་ལེ་ལེ་ནེ་ཕི་ཡ་ང་ཏང་ལ་དྭགས་ས་ཙ་པིག་ཅིག་བེས་འདུག་ཡ་ལེ། ཀ་ས་ལེ། ལེ་ན་ང་ཏང་བྱང་ཐང་ནེ་ཡོད་ཁན་པོ་ང་ཏང་ཀོ་ཨོ་པ་རེ་ཊིབ་ནེ་ལག་མོ་ཅོས་སོང་འདུག་ཡ་ག་ལེ། ཀ་ས་ལེ། དེ་ན་ཟུ་ང་ཏང་གཡག་བལ་ཡོད་འགྲོ་ཡ་ཀེ་མལ་ལེ་ཡོད་འགྲོ་ཡ་ན་ཟུ་བལ་གུན་ལ་ཡ་ལེ། ཅི་ཅོ་ནང་ལའིཀ་རང་ངི་ཕྱོགས་ནེ་ཅོ་དགོས་འདུག་ཡ་ལེ། ལའིཀ་ཅི་ཟེར་ན་ང་ཏང་གོ་མ་གོ་མ་བལ་ཁྱོང་ཟ་ན་པྲོ་སེས་མང་པོ་ཡོང་ནོག་ཡ་ག་ལེ། ཀ་ས་ལེ། རལ་འཐེན་ཅེས་པོ་ཁོ་རང་ཡང་པྲོ་སེས་ཆེན་མོ་ཅིག་ཡོང་ལེ། འོ་ཏུ་གོ་ཏུ་སུ་འགག་སྐྱེལ་ཡོང་འདུག་ཡ་ག་ལེ། དེ་ན་ང་ཡི་ད་རུང་ལའིཀ་རང་ངི་ཕྱོགས་ནེ་ཅི་ཅོ་ཉན་ནང་ཡ་གཡག་གི་བལ་མང་པོ་སྒྲིག་ཅེས་མང་པོ་ང་ཡི་ཀོ་ལ་དེ་ཡ་ལེ། ཀ་ས་ལེ། དེ་ན་ཟུ་ང་ཏང་ཀེ་མལ་བུལ་ཡིན་འགྲོ་ཡ་ང་ཏང་ཤིབ་བུལ་མང་པོ་ཀོ་ལ་དེ་ཡ་ག་ལེ། འོ་དེ་ནེ་ག་ནེ་ང་ཡི་ར་ཡིན་ན་སྟེན་ཅི་རང་ཏེ་བ་མང་ཆ་པོ་ཨི་ཀ་ནེ་ཙམ་ཞིག་ཡོང་ན་ང་ཡི་ལ་ལག་པ་ན་པོ་ཁ་ལ་ལེ། ཀ་ས་ལེ། སོ་དེ་ན་ན་པོ་ཁ་ལ་དེ་ཡ་ལེ་དེ་ན་པོ་ང་ཡི་པྲོ་ཌག་ཅོ་ནང་སོང་དེན་ག་ལེ། ཀ་ས་ཀུན་གཟིགས་བཟང་མོ་ལེ། ཨི་ཉེ་རང་ཨི་ཀ་ན་ཐོན་ཁན་ནི་ཅ་ལག་ཀུན་ལ་ཙམ་ཞིག་ང་ཏང་ཁྱེར་ན་ཧ་ལེ་ཁྲོམ་སི་ན་ཙམ་ཞིག་ང་ཏང་ཌི་མཱནཌ་ཧ་ལེ་སྟོབས་སྟོབས་ཆེ་ནུག་དེ་སྐོར་ལ་ཙ་པིག་ཞིག་མོལ་ན་འོང་ལེ། ག་ལེ་ལའིཀ་ང་ཏང་ངེ་ཅོག་ང་ཏི་ཨི་ཀ་ཅོ་ཁན་ནི་པྲོ་ཌག་ཙོགས་ཀུན་ཡ་ལེ་དག་ས་ཅོ་ཁན་མང་པོ་མི་རུག་ག་ལེ། ཅི་ཟེར་ན་ངའི་ན་ནིང་ངའི་ཤོ་རུམ་པོ་པེས་པིན་ཡ་ལེ། དེ་ན་ནིང་ཤོ་རུམ་པོ་པེ་ནང་ཉམ་པོ་དེ་ཟེར་ན་ཨོལ་རེ་ཌི་ཇུ་ལའི་ཞིག་ཙོགས་ཤིག་སོང་ཏོ་པིན་ཡ་ལེ། འོ་དེ་སྟིང་ནེ་ཕོ་རེན་ལའིཀ་ཡུ་རོ་པི་ཡན་ཡ་ཨ་མི་རི་ཀན་ཡ་འོ་དེ་ཙོགས་ཊུ་རིསཊ་མང་པོ་ལེབ་ཅེ་མ་ན་ལེ། ད་ཁོ་ལ་སིརཕ་པྲོ་ཌག་པོ་ཨིན་ཏེ་ཅིག་པ་ཏང་ང་ཏང་པྲོ་ཌག་མ་ནེ་སོ་སོ་སོང་ཏོ་ནོག་ཡ་ག་ལེ། དེ་ཙམ་ཞིག་སྙིང་ཏང་སེ་ཅོས་པ་དེ་ཙམ་ཞིག་སོ་སོ་ཞིག་བིང་ཅེ་མ་ན་ལེ། ཀ་བོ་དག་ས་ཨོལ་རེ་ཌི་ལའིཀ་ཐོབ་པ་མར་ཀེཊ་ནེ་འོ་དེ་ཙོགས་ཤིག་མེད་པ་སོ་སོ་སོང་པ་སང་མ་ནེ་མ་རྒྱལ་ལ་ཨི་ཟུག་སོང་ག་ལེ། ན་ནིང་ཁོ་རང་ཡ་ལེ་མ་རྒྱལ་ལ་སེལ་སོང་ཡ་ལེ། མ་རྒྱལ་ལ་མི་གུན་ནེ་སེལ་ཅིག་པོ་མན་པ་ཨེ་པྲི་ཤི་ཨེཊ་ཅོ་ཅེ་མ་ན་ལེ། ཨེ་རང་ཡི་ལས་རྒྱལ་ལ་ཅོས་ཏེ་ནོག་རང་ཡི་ཅོས་ཟེར་ཏེ་ཡ་ལེ། འོ་དེ་ཕི་འོ་ཙོགས་ཀ་སི་ཊ་མར་མི་མང་པོ་ཡ་ལེ་ད་རུང་ང་ཡི་ད་རུང་ཨེ་ན་ཟེར་སྤེ་ར་ན་ལུས་ཤེ་མ་ན་ལེ། འོ་དེ་ཕི་ཧིའུ་མན་ཏེ་རི་ལེ་ཤན་ཤིབ་ཅིག་ང་ཏང་ཅིག་ན་ཅིག་ན་པོ་འབྲེལ་ཅིག་ལུས་ཤེ་མ་ན་ག་ལེ། འོ་ཏོང་ཆ་རུག་ལེ། ཀ་ས་ལེ། ཀ་ས་ཀུན་གཟིགས་བཟང་མོ་ལེ། དེ་ན་ཙོགས་ལ་ང་ཏང་ཉེ་རང་ཨི་ཀ་སྒྲུབ་ཁན་ནི་ཅ་ལག་ཀུན་ཕི་ལོག་ག་ཀལ་ཅེས་སི་ཡང་ཚེར་ཀེག་ཙོགས་ཤིག་ཡོད་ད་ཀ་ཟུག་ཤིག་ཡོད་ད་འོང་ལེ། དེ་སྐོར་ལ་ཙ་པིག་ཞིག་མོལ་ན། ག་ལེ་ངས་ཞུ་ཁན་ཙོགས་ལ་ལེ་ཡུ་མང་ཆེ་བོ་ད་ཙམ་ཞིག་ངའི་ཨེགས་པི་རི་ཡེནས་ཡོད་ཡུ་རོ་པི་ཡན་མར་ཀེཊ་ནང་ཡ་ལེ་ཨིན་ཊར་ནེ་ཤ་ནལ་མར་ཀེཊ་པོ་ཡ་ལེ་ཨི་བི་ཕི་ཡ་མང་ང་ཨི་ཟུག་འདུག་ཡ་ལེ། མི་གུན་ན་མང་ང་ཧ་གོ་རུག་ཡ་ལེ། ཅི་ཟེར་ན་དག་ས་ཨོལ་རེ་ཌི་མི་གུན་ཨི་ཙོགས་ཨི་ཟུག་གི་ན་ཆེན་དང་ཨིན་ཏེ་འདུག་ཡ་ལེ། ཀི་ལག་ལས་ཅོ་ཁན་ནི་ང་ཏང་ཅ་ལག་ཉོ་ཨིན་ཙ་པིག་ཅིག་བསམ་པ་བཏང་སྟེ་ཡོད་ཁན་མ་ལབ་ཀ་བའི་ཉེ་འཁོར་ལ་ཙ་པིག་ཅིག་སྟོག་པོ་ཅོ་མེད་ཡ་ལེ། འོ་ཙོགས་སི་ཊའིཔ་པའི་ཅ་ལག་ཉོ་ཨིན་ཟེར་ཁན་བསམ་པ་ཡོད་ནོག་སོགས་པ་ཡུ་རོ་པི་ཡན་ཨི་ཟུག་སའིཌ་གུན་ན་ཡ་ཡུ་ཨེས་སའིཌ་གུན་ན་ཡ་ལེ་མར་ཀེཊ་ཆ་འདུག་ཡ་ལེ། འོ་དེ་ཕི་དག་ས་ལའིཀ་ངའི་དག་ས་ཀོ་ཤིཤ་ཅོ་ནང་ཡོད་ཀི་ལའིཀ་ཡུ་རོབ་པེ་ན་ཙ་པིག་ཅིག་སེལ་ཅོ་ལ་ཡ་ལེ། ཨ་ཀ་བེ་ཤིག་ཀ་ཟུག་ཅོ་ང་ནོག་ཡ་ག་ལེ། ཨ་ཀ་མི་གུན་ལ་སྤེ་ར་བཏང་སེ་ཟུག་ཅོས་ཏེ་ལེ། ཨ་ཀ་དག་ས་ངའི་འོ་དེ་ན་ད་ལོ་ཅི་ཡ་ཟེར་ན་ང་ཏང་ཊུ་རི་ཛམ་མི་བྱ་སྟེ་ལེ་པུ་ར་བན་སོང་པ་སང་དག་ས་ངའི་མེན་ཕོ་ཀས་པོ་ར་དེ་ན་ཡོད་ལེ། ཀ་ཟུག་གི་ཕི་ལོག་ག་ཀལ་ཆོག་དེ་ན་ཀ་ཟུག་གི་ང་ཨོལ་རེ་ཌི་ཡོད་ཁན་ནི་ཀ་སི་ཊ་མར་མི་མང་པོ་ཡང་ད་རུང་ལེ་ཊི་བ་ཊི་ནང་འདུག་ཅི་མ་ན་ལེ། ད་རུང་ཅི་ཡོད་ད་རུང་ཅི་ཡོད་ཨི་བ་གོས་འདུག་ཨ་བ་གོས་འདུག་ཟེར་ན་ཡ་ལེ། ད་ལ་དྭགས་ནི་དེ་ན་མང་ཆེ་ཏོ་དག་ས་རོཌ་ཀ་ནེག་ཊི་བི་ཊི་ཡང་མེད་པ་སང་ཀག་སོ་ཆ་རུག་པ་ཡ་ག་ལེ། དེ་ན་ཆེ་ལེན་ཇེས་མ་མང་པོ་ཡོང་ཅི་མ་ན་ལེ། ད་དེ་ཆེ་ལེན་ཇེས་པོ་ཀ་ཟུག་གི་ང་ཏང་ཡ་ཅོན་དེ་ན་འོ་ལེ། འོ་ཏོ་ད་འོ་ཏོ་ཕི་གར་ཨའུཊ་ཅོ་ནང་ཆེ་ན་ཡོད་དེ་ག་ལེ། དག་ས་ངའི་མེན་ཕོ་ཀས་པོ་པྲོ་ཌག་བན་ཅིག་ཡུ་རོབ་པ་ག་ལེ་དེ་ཧ་ནི་ཀ་ཀ་ཟུག་སེལ་ཅོ་ནོག་ད་ག་ལེ། འོ་ལེ། ཀུན་གཟིགས་བཟང་མོ་ལེ་རྟིང་མཇུག་པའི་ཀ་ང་ཏང་ཡི་ལ་དྭགས་པ་གཞོན་ནུ་གུན་ལ་དེ་ནས་ཅི་ཞུ་ལོན་ཅིག་གི་མོལ་ལེ་ན་འོང་ལེ། ཟུར་ཟུར་ཞིག་ཅོས་སེ་མོལ་ན་འོང་ལེ། ག་ལེ་ལའིཀ་ང་ཏང་ང་ཡུ་ཟེར་ར་ལེ་ན་ཟོག་མ་རན་ཏེ་ཐད་པོ་རག་ཡ་ག་ལེ། ཅི་ཟེར་ན་ངས་ལའིཀ་སྙིང་ཐག་པ་ནེ་བསམ་མ་རག་གི་གཞོན་ནུ་མང་ང་བིང་སྟེ་ཡོང་ན་ཡ་ལེ། ང་རང་གཅིག་པོ་ཅོ་ཁན་ནི་ལས་ཙོགས་མན་པ་ཡ་ལེ། ལས་ན་ནི་ན་ཙོགས་མ་ལབ་ཀའོ་ང་ཏང་ལོ་ཀལ་བེས་ལས་ཡོད་ད་ལེ། འོ་དེ་ཕི་བིང་སྟེ་ཡོང་ན་ལའིཀ་ང་ཏང་ཨའི་ཌེན་ཊི་ཊི་གྱུར་ར་ནོག་ཡ་ག་ལེ། ཇེ་སེ་དག་ས་ང་ཏང་ཨི་པཤ་མི་ན་ནང་ལེ་ནེ་སྤེ་ར་བཏང་ན་ཡ་ལེ། ང་ཏང་ཨི་ཀ་ཅ་ལག་པོ་ཅོ་འོ་ཏོ་བ་ཀི་ཀའོ་ཧི་མ་ཅལ་ཕྱོགས་ནེ་ཡོང་འགྲོ་ཡ་ལུ་དྷི་ཡ་ན་ཕྱོགས་ནེ་ཡོང་འགྲོ་ཡ་ཀ་ཤི་མིར་ཕྱོགས་ནེ་ཡོང་འགྲོ་ཡ་ལེ། འོ་དེ་ནེ་ཚང་མ་སོ་སོ་ཡོང་ཅི་མ་ན་ལེ། ད་ང་ཅོ་ཁན་ཡ་ལེ་མི་བན་ཅིག་ངས་ང་ནང་ཉམ་པོ་ཡང་མི་10་ཡོད་པིན་ན་ལེ། ཀའོ་ཨིན་ན་ཙོགས་ལས་ཅོ་པིན། དེ་ནེ་ཚང་མ་གཅིག་ནང་གཅིག་ག་སྤོབས་པ་བཏང་སྟེ་གཅིག་ནང་གཅིག་ག་ལྟ་སྟེ་ལེ། ཉམ་པོ་མཐུན་འབྲེལ་ཅིག་ཙོགས་ཤིག་ག་ཡ་ལེ། ང་ཏང་ལ་དྭགས་སི་མིང་གོ་ཆ་ཉན་ཅེས་སི་ཟུག་གི་ནོག་པ་ག་ལེ། འོ་ལེ་དེ་ཙོགས་སི་ཟུག་གི་ན་མ་ནེ་སུ་ཡང་བསམ་པ་བཏང་རུག་ཡ་ལེ། དེ་ཌའི་རེག་ཤན་པེ་ན་ལེ། འོ་ལེ་འོ་དེ་ཟུག་ཡ་ལེ་ཡུཐ་ད་ངས་བསམ་མེད་ན་ཡ་ལེ་ཙམ་ཉན་མང་པོ་ཨི་ཙོགས་ཅ་ལག་ཅོ་བིང་སྟེ་ཡོང་ན་ཡ་ལེ། ངས་ཁོ་རང་ང་ཏང་ལ་ཡུཐ་སི་ཕི་ཡང་ཕན་ན་ནོག་ལ་དྭགས་སི་ཕི་ཡང་ཕན་ན་ནོག་དེ་ན་ཡང་བ་ཀི་མི་གུན་ནི་ཕི་ལས་རང་རང་ནང་ཉམ་པོ་ཡང་མི་གཉིས་ས་ལས་བཏང་ཡང་གསུམ་མ་ལས་བཏང་ཡང་ན་ཡ་ག་ལེ། ཨི་ཙམ་པེ་མ་ཐད་པའི་སྤེ་ར་ཨིན་ནོག་བསམ་མ་རག་ག་ལེ། བདེན་པའི་ནང་ཀུན་གཟིགས་བཟང་མོ་ལེ་ཏེ་ནེ་ག་ཟུག་དང་དེ་རིང་ཡང་ཏེ་ནེ་ང་ཏང་རྒྱ་གར་གང་མའི་ནང་ཨི་ཙོགས་སུ་ཏེ་ནེ་ང་ཏང་ཨན་དུ་ལན་ཞུ་ནང་ཅི་ཞུ་ནང་ཁེ་རེ་ན་ཨཱཏ་མ་ནིར་བར་ཟེར་ཁན་བོ་ང་ཏང་པ་རའིམ་མི་ནིས་ཊར་སྲིད་བློན་ནི་སང་མོལ་ལེ་ན་འོང་ལེ། ཡོད་པ་སང་ཉེ་རང་ད་སྔོན་ལ་ཁེ་རེ་ན་ཨི་ཙོགས་སི་ཀ་ཏེ་ནེ་ཕྱག་ལས་མཛད་ཚར་ནོག། བདེན་པའི་ནང་ཏེ་ནེ་མ་བཀྲ་ཤིས་བདེ་ལེགས་ན་རྒྱལ་ལ་ཨིན་ནོག། སྐྱོད་པ་སང་ཉེ་རང་དུས་རིན་ཅན་ཕིངས་ཏེ་ང་ཞའི་དྲི་བ་ངོ་ལ་ལན་སལ་ཅེས་པོ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཇུ་ལེ། ཡ་ཇུ་ལེ། ཡ་ཇུ་ལེ།